အားလုံးသာလီစွပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရင်းစရာ သတင်းဌာနကနေ တင်ဆက်ပေးနေစွပါ။ စစ်ကော်မရှင်က ရွေးကောက်ပွဲကျင်းပဖို့အတွက် စီစဉ်နေရေ စစ်တွေမြို့မှာ စစ်ရေးထူးခြားမှုတိ ရှိနေရေလို့ ဆိုပါရေ။ မောင်တောမှာ အရပ်သားပြည်သူ ငါးယောက် စီးနင်းလိုက်ပါလာရေ ခရီးသည်ကားတစ်စီးကို ARSA အဖွဲ့က ခြုံခိုတိုက်ခိုက်ခဲ့ရေအတွက် မမနှစ်ယောက် သေဆုံးခဲ့ပါရေ။ စစ်ကော်မရှင် ထိန်းချုပ်ထားရေ မာန်အောင်မြို့မှာ ကိုယ်ဝန်ဆောင်မိခင်တိနဲ့ အရှေ့တိ ကျန်းမာရေးစောင့်ရှောက်မှုတိ ကောင်းမွန်နေရေလို့ ဒေသခံတိက ပြောခဲ့တယ်ဆိုရေ သတင်းတိအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျွမ်း အေးမြတ်ခိုင်က တင်ဆက်ပေးလာဖို့ ဖြစ်ပါရေ။ စစ်ကော်မရှင်က ရွေးကောက်ပွဲကျင်းပဖို့အတွက် စီစဉ်နေရေ စစ်တွေမြို့မှာ စစ်ရေးထူးခြားမှုတိ ရှိနေရေလို့ ဆိုပါရေ။ စစ်ကော်မရှင်က ရခိုင်ပြည် စစ်တွေမြို့မှာ ရွေးကောက်ပွဲပြုလုပ်ဖို့ စီစဉ်နေပြီးကေ ရွေးကောက်ပွဲ ဝင်ရောက်ယှဉ်ပြိုင်ကေဖို့ ပါတီတိကလည်း မဲဆွယ်စည်းရုံးမှုတိ လုပ်ဆောင်နေကေ ဖြစ်ပါရေ။ တဖက်မှာလည်း ယခုအောက်တိုဘာလအတွင်း စစ်တွေမြို့နယ်မှာ စစ်ရေးထူးခြားမှုတိ ရှိနေရေလို့ ဒေသခံတိက ပြောဆိုခဲ့ပါရေ။ စစ်တွေမြို့နယ်အတွင်း အောက်တိုဘာလ ဒုတိယပတ်ကနေစလို့ အာရက္ခတပ်တော် AA နဲ့ စစ်ကော်မရှင်တပ်တို့ နှစ်ဖက်အပြန်အလှန် လက်နက်ကြီး ပစ်ခတ်စွာတိ ရှိနေပြီးကေ လက်နက်ကြီး ပစ်ခတ်သံတိကို အရင်ကထက် ကြားလာရရေလို့ စစ်တွေမြို့ခံတိက ပြောဆိုပါရေ။ လက်နက်ကြီး ပစ်ခတ်သံတိကတော့ မြို့ထဲကနေပြီးကေ အသံအကျယ်ကြီး ကြားရတယ်။ အရင်ကထက် ပိုပြီးကေ အနီးကပ် ကြားလာရပါတယ်။ ပစ်ခတ်တာတော့ လမ်းကြောင်းဖောက်ပါ ညပိုင်း ပစ်သံတိ ကြားရတယ်။ ဒေသခံတိတော့ မြို့ပေါ်တိကို ထွက်လို့မရ၊ တိုက်ပွဲတိ ဖြစ်လာမလားဆိုပြီး စိုးရိမ်မှုတိတော့ ရှိပါတယ်။ စစ်ကော်မရှင်က AA ထိန်းချုပ်ထားရေ စစ်တွေမြို့အနားက ပုဏ္ဏားကျွန်း၊ ပေါက်တောနဲ့ ရသေ့တောင်မြို့နယ်တိဖက်ကို ဒရုန်း၊ လက်နက်ကြီးကျည်တိနဲ့ အပြင်းအထန် ပစ်ခတ်စွာတိ လုပ်ဆောင်နေပြီးကေ AA ကလည်း တုံ့ပြန်ပစ်ခတ်နေရေလို့ သိရပါရေ။ AA ၏ တုံ့ပြန်ပစ်ခတ်စွာတိကြောင့် စစ်တွေမြို့အနားက စစ်ကော်မရှင် စစ်တပ်ဧရိယာအနားဝန်းကျင်တိမှာ လက်နက်ကြီးကျည်တိ ကျရောက်စွာတိ ရှိနေရေလို့လည်း စစ်ရေးသတင်းသမားတစ်ယောက်က နရင်းစရာကို ပြောပါရေ။ လက်နက်ကြီး အပြန်အလှန် ပစ်ခတ်မှုတိကတော့ ပိုပြီး ပြင်းထန်လာတယ်။ တိုက်တဲ့ဘက်ကလည်း AA ရှိနိုင်တယ်လို့ ယူဆရတဲ့နေရာတိကို ဒရုန်းနဲ့ ဗုံးကြဲ၊ လက်နက်ကြီး ပစ်တယ်။ တိုက်တဲ့မြို့ ပတ်ဝန်းကျင်မှာတော့ လက်နက်ကြီး အပြန်အလှန် ပစ်ခတ်မှုတိ နေ့တိုင်းလိုလို ရှိနေပါတယ်။ တိုက်တဲ့မြို့နားက စစ်တပ်တပ်ရင်းတိမှာလည်း AA က ပစ်ခတ်တဲ့ လက်နက်ကြီးတိ ကျရောက်ပေါက်ကွဲမှုတိ ရှိနေပါတယ်။ အာရက္ခတပ်တော် AA ကလည်း စစ်တွေမြို့အနား ပတ်ဝန်းကျင်မှာ လက်နက်ကြီး၊ ဒရုန်းတိနဲ့ အပြန်အလှန် တိုက်ခိုက်မှုတိ ပိုလို့ အပြင်းအထန် လုပ်ဆောင်နေရေလို့လည်း အောက်တိုဘာလ တတိယပတ်အတွင်းက ထုတ်ပြန်ထားပါရေ။ စစ်ကော်မရှင်အနေနဲ့ စစ်တွေမြို့မှာ ရွေးကောက်ပွဲကျင်းပဖို့ စီစဉ်နေရေပိုင် စစ်တွေမြို့အတွင်းက မြို့ခံတိနဲ့ စစ်ဘေးရှောင်တိကို မြို့ပြင်ကို ထွက်ခွင့်ကိုလည်း တင်းတင်းကြပ်ကြပ် ပိတ်ပင်ထားပါရေ။ စစ်ကော်မရှင်က စစ်တွေမြို့အတွင်းက မြို့ခံတိနဲ့ စစ်ဘေးရှောင်တိကို မြို့အပြင်ကို ထွက်ခွင့် ပိတ်ပင်ထားစွာရေ တိုက်ပွဲတိ ဖြစ်ပွားလာခါကေ လူသားဒိုင်းကာအဖြစ် အသုံးချဖို့ စီစဉ်နေစွာ ဖြစ်တယ်လို့လည်း လူမှုရေးလှုပ်ရှားရေ လူတိက ပြောဆိုခဲ့ပါရေ။ စစ်တွေမြို့နယ်အတွင်းမှာ စစ်ကော်မရှင်က ရွှေမင်းဂံ၊ ပါတလိပ်၊ အမြင့်ကျွန်း စရေနေရာတိမှာ တပ်စွဲထားပြီးကေ ကားလမ်းတစ်လျှောက် စစ်ကြောင်းထိုးပြီးကေ စစ်ရေးလှုပ်ရှားစွာတိ လုပ်ဆောင်နေရေလို့ သိရပါရေ။ စစ်ကော်မရှင်ဖက်က AA တပ်သားတိ ရှိနိုင်ရေလို့ ယူဆရေနေရာတိကို လက်နက်ကြီး ပစ်ခတ်စွာတိ လုပ်ဆောင်နေပြီးကေ AA ဖက်ကလည်း လက်နက်ကြီး ပြန်လို့ ပစ်ခတ်စွာတိ လုပ်ဆောင်နေရေအတွက်နဲ့ လက်ရှိမှာ စစ်ရေးတင်းမာရေ အခြေအနေကို ရောက်ရှိလာပြီ ဖြစ်တယ်လို့လည်း စစ်ရေးလေ့လာသုံးသပ်ရေ လူတိက ပြောဆိုခဲ့ပါရေ။ မောင်တောမှာ အရပ်သားပြည်သူ ငါးယောက် စီးနင်းလိုက်ပါလာရေ ခရီးသည်ကားတစ်စီးကို ARSA အဖွဲ့က ခြုံခိုတိုက်ခိုက်ခဲ့ရေအတွက် မမနှစ်ယောက် သေဆုံးခဲ့ပါရေ။ မောင်တောမြို့နယ်တောင်ပိုင်း ကျောက်ပန်းတူ စေတီပြင် တောင်ကျော်လမ်းမှာ အရှေ့တစ်ယောက်အပါအဝင် အရပ်သားပြည်သူ ငါးယောက် စီးနင်းလိုက်ပါလာရေ ခရီးသည်ကားတစ်စီးကို ARSA အဖွဲ့က ခြုံခိုတိုက်ခိုက်ခဲ့ရေလို့ သိရပါရေ။ ပြီးခဲ့ရေ အောက်တိုဘာလ 22 ရက်နေ့က တိုက်ခိုက်ခဲ့စွာ ဖြစ်ပြီးကေ အပြစ်မဲ့အရပ်သား မမနှစ်ယောက် သေဆုံးမနာ ကျန်ရေ ယောက်ျားနှစ်ယောက်ကတော့ခါ ဒဏ်ရာတိနဲ့ ထွက်ပြေးလွတ်မြောက်လာခဲ့ရေလို့ AA က အောက်တိုဘာလ 23 ရက်နေ့မှာ ထုတ်ပြန်ပါရေ။ သေဆုံးရေ လူတိကတော့ခါ မဝေဝေစိုး 30 နှစ်နဲ့ မနိုင်နိုင်ဆွေ 40 နှစ်တို့ ဖြစ်ခဲ့ပါရေ။ ဒဏ်ရာတိနဲ့ ထွက်ပြေးလွတ်မြောက်လာရေ လူနှစ်ယောက်ကတော့ခါ ကားသမား ကိုထွန်းဝင်း 30 နှစ်နဲ့ ခရီးသည် မောင်သန်းထွေး 25 နှစ်တို့ ဖြစ်ခဲ့ပါရေ။ သေဆုံးခဲ့ရေ မဝေဝေစိုး၏ သမီးရှည် မခိုင်မြတ်မွန် 3 နှစ်ကတော့ခါ အမေ၏ အလောင်းဘေးမှာ အသက်ရှင်လျက် တွေ့ရှိခဲ့ရရေလို့ အာရက္ခတပ်တော်၏ ထုတ်ပြန်ချက်မှာ ဖော်ပြပါရေ။ အဂုပိုင် အပြစ်မဲ့ပြည်သူတိကို ချောင်းမြောင်း ပစ်ခတ်သတ်ဖြတ်ပနာ ထွက်ပြေးလခရေ စစ်သွေးကြွ အကြမ်းဖက် ARSA အဖွဲ့ဝင်တိကို AA က လိုက်လံရှင်းလင်းနေပြီးကေ ဒေသအတွင်း အကြမ်းဖက်အန္တရာယ် ကင်းဝေးစေရေးနှင့် ပြည်သူ့လုံခြုံရေးအတွက် ဆက်လက်ဆောင်ရွက်နေရေလို့လည်း သိရပါရေ။ ဘင်္ဂလားဒေ့ရှ်နိုင်ငံအတွင်း ခြေကုပ်ရယူထားပနာ နမ်းရိတ်နှင့် မယူတောင် လမ်းကြောင်းတိကနေတဆင့် အာရက္ခဒေသ၏ မောင်တောခရိုင်အတွင်းကို စိမ့်ဝင်ရောက်ရှိလာနေရေ ARSA RSO စစ်သွေးကြွ လက်နက်ကိုင်တပ်ဖွဲ့ဝင်တိက အရပ်သားပြည်သူတိကို သတ်ဖြတ်နေရေအတွက် နေဆက်နေပြည်သူတိအနေနဲ့ အထူးသတိထား လာလာခဲ့ဖို့ကိုလည်း AA ၏ ထုတ်ပြန်ချက်မှာ ဖော်ပြပါရေ။ ကျောက်ဖြူတိုက်ပွဲမှာ စစ်ကော်မရှင်ဖက်က အင်အားထည့်ပနာ မဖြည့်တင်းနိုင်ရဖြစ်လို့ နောက်ဆုတ်ခရရေလို့ ဆိုပါရေ။ ကျောက်ဖြူမြို့ပြင် 10 မိုင်လောက်က အာရက္ခတပ်တော် ထိန်းချုပ်နယ်မြေတိကို ထိုးစစ်ဆင်နေရေ စစ်ကော်မရှင် စစ်ကြောင်းတိစွာ အကျအဆုံးများပနာ အင်အားမဖြည့်တင်းနိုင်ရဖြစ်တဲ့အတွက် ပြန်လို့ နောက်ဆုတ်နေရရေလို့ သိရပါရေ။ စစ်ကော်မရှင်ဖက်က AA ထိန်းချုပ်နယ်မြေတိကို ထိုးစစ်ဆင်နေရမှာ အာရက္ခတပ်တော် AA က ကြားဖြတ်တိုက်ခိုက်မှုတိ စနိုက်ပါနှင့် ပစ်ခတ်မှုတိကြောင့် စစ်တပ်ဖက်က အကျအဆုံးတိ များပြားခရေလို့လည်း ဒေသခံ စစ်ရေးသတင်းရင်းမြစ်တစ်ယောက်က နရိန်စရာကို ပြောပါရေ။ အောက်တိုဘာလ တတိယပတ်အတွင်း မြေပြင်စစ်ကြောင်းတိအထဲက ကျောက်ဖြူမြို့နယ် ချောင်းဝကျေးရွာဖက်ကို ဖြန့်ကျက်ထိုးစစ်ဆင်နေရေ စစ်ကြောင်းနှစ်ကြောင်းစွာ အကျအဆုံးတိများပနာ နောက်ပြန်ဆုတ်ခရစွာလည်း ဖြစ်ပါရေ။ တိုက်ပွဲဖြစ်ပွားရာနေရာတိကို ပစ်ကူပီးနေရေ ပင်လယ်ပြင်မှာ နေရာယူထားရေ စစ်ကော်မရှင် နေဗီတစ်စီးကိုလည်း AA က တိုက်ခိုက်ခရေလို့ စစ်ရေးသတင်းရင်းမြစ်တိက ပြောခဲ့ပါရေ။ စစ်ကော်မရှင်စွာ စစ်အင်အား ထောင်နဲ့ချီသုံးပနာ AA ထိန်းချုပ်ထားရေ နယ်မြေတိကို ထိုးစစ်ဆင်ခခဲ့လေ AA တပ်သားတိ၏ တိုက်ခိုက်မှုကြောင့် အကျအဆုံးများပနာ နောက်ဆုတ်ခရစွာလည်း ဖြစ်ပါရေ။ လက်ရှိမှာ ကျောက်ဖြူမြို့အတွင်းက ဒေသခံတိကို မြို့ပြင်ကို ထွက်ခွင့်မပီးဘဲနှင့် တင်းတင်းကြပ်ကြပ် ပိတ်ပင်ထားပနာ မြို့ထဲမှာ တိုက်ပွဲဖြစ်လာလို့ရှိကေ လူသားဒိုင်းကာလုပ်ဖို့အတွက် ရေလမ်းကုန်းလမ်းတိကို တင်းတင်းကြပ်ကြပ် ပိတ်ပင်ထားရေလို့လည်း သိရပါရေ။ ရန်ကုန်မှာ ရခိုင်တိုင်းရင်းသားရေးရာ ဝန်ကြီးနေရာ ဝင်ရောက်ယှဉ်ပြိုင်ဖို့ ကိုယ်စားလှယ်လောင်း ခုနစ်ယောက်ကို ပြည်ထောင်စုရွေးကောက်ပွဲကော်မရှင် UEC က ထုတ်ပြန်ကြေညာလိုက်ပါရေ။ ရန်ကုန်တိုင်းမှာ ရခိုင်တိုင်းရင်းသားရေးရာ ဝန်ကြီးနေရာအတွက် ဝင်ရောက်ယှဉ်ပြိုင်ဖို့ ကိုယ်စားလှယ်လောင်း ခုနစ်ယောက်၏ နာမည်စာရင်းကို စစ်ကော်မရှင်လက်အောက်ခံ ပြည်ထောင်စုရွေးကောက်ပွဲကော်မရှင် UEC က ကြေညာလိုက်ပါရေ။ ရန်ကုန်တိုင်းဒေသကြီး ရွေးကောက်ပွဲကော်မရှင်အဖွဲ့ခွဲ ဥက္ကဋ္ဌက လက်မှတ်ရေးထိုးပနာ အောက်တိုဘာလ တတိယပတ်အတွင်းက ထုတ်ပြန်ကြေညာခစွာ ဖြစ်ပါရေ။ ရန်ကုန်တိုင်းမှာ ရခိုင်တိုင်းရင်းသားရေးရာ ဝန်ကြီးနေရာအတွက် ဝင်ရောက်ယှဉ်ပြိုင်ဖို့ ကိုယ်စားလှယ်လောင်း ခုနစ်ယောက်ကတော့ခါ စစ်ကော်မရှင် ကျောထောက်နောက်ခံရှိရေ ပြည်ထောင်စုကြံ့ခိုင်ရေးနှင့် ဖွံ့ဖြိုးရေးပါတီ USDP က ဦးနေမောင်ထွန်း၊ 88 မျိုးဆက်ကျောင်းသားဟောင်း ဦးကိုကိုကြီး ဦးဆောင်ရေ ပြည်သူ့ပါတီက ဦးသာစိန်၊ ဒေါ်သက်သက်ခိုင် ဦးဆောင်ရေ ပြည်သူ့ဟန်ဆောင်ပါတီက ဒေါ်အေးမာလွန်း ခေါ် ဒေါ်ခင်အေးမြင့်၊ ရှမ်းတိုင်းရင်းသားများ ဒီမိုကရက်တစ်ပါတီ SNDP ခေါ် ကျောက်ဖြူပါတီက ဦးတင်မောင်၊ ငြိမ်းချမ်းရေးအကျိုးဆောင်ပါတီက ဒေါ်ခင်နော်ဇီအောင်၊ တသီးပုဂ္ဂလအဖြစ် ဦးညီညီနှင့် ရခိုင်အမျိုးသားကွန်ရက် ANN ဥက္ကဋ္ဌ ဦးတင်ထူးအောင်တို့ ဖြစ်ခဲ့ပါရေ။ ရွေးကောက်ပွဲကာလ မဲဆွယ်စည်းရုံးခွင့်ကိုလည်း UEC က အောက်တိုဘာလ 28 ရက်နေ့ကနေ ဒီဇင်ဘာလ 26 ရက်နေ့အထိ ရက်ပေါင်း 60 သတ်မှတ်ထားပနာ လက်ရှိမှာ မဲဆွယ်စည်းရုံးမှုတိ လုပ်ဆောင်နေခဲ့ရလေ ဖြစ်ပါရေ။ စစ်ကော်မရှင်က ရွေးကောက်ပွဲကို လာဖို့ ဒီဇင်ဘာလနှင့် 2026 ခုနှစ် ဇန်နဝါရီလအတွင်းမှာ အပိုင်းလေးပိုင်းနှင့် ကျင်းပလာဖို့ ဖြစ်ပါရေ။ ရခိုင်ပြည်အတွင်းက စစ်ကော်မရှင် ထိန်းချုပ်ထားဆဲဖြစ်တဲ့ စစ်တွေ၊ ကျောက်ဖြူနှင့် မာန်အောင်မြို့နယ်တိမှာလည်း ရွေးကောက်ပွဲကျင်းပဖို့ စီစဉ်နေပနာ လက်ရှိမှာ စစ်ကော်မရှင်က မဲစာရင်းတိကို ထုတ်ပြန်ကြေညာထားရ ဖြစ်တယ်လို့ သိရပါရေ။ စစ်ကော်မရှင် ကျင်းပဖို့ စီစဉ်နေရေ ရွေးကောက်ပွဲစွာ ရခိုင်ပြည်သူတိအပါအဝင် မြန်မာတစ်နိုင်ငံလုံးက ပြည်သူလူထုအတွက် အကျိုးတစ်စုံတစ်ရာ မဖြစ်နိုင်ရေပိုင် စစ်ကော်မရှင်၏ နိုင်ငံရေးထွက်ပေါက်တစ်ခုရာ ဖြစ်တယ်လို့လည်း နိုင်ငံရေးလေ့လာရေလူတိက ပြောခဲ့ပါရေ။ စစ်ကော်မရှင် ထိန်းချုပ်ထားရေ မာန်အောင်မြို့နယ်မှာ ကိုယ်ဝန်ဆောင်မိခင်တိနှင့် အရှည်တိ ကျန်းမာရေးစောင့်ရှောက်မှု ကောင်းမွန်နေရေလို့ ဒေသခံတိက ပြောခဲ့ပါရေ။ စစ်ကော်မရှင် ထိန်းချုပ်ထားဆဲဖြစ်တဲ့ ရခိုင်ပြည် မာန်အောင်မြို့နယ်မှာ ကိုယ်ဝန်ဆောင်မိခင်တိနှင့် အရှည်တိအပါအဝင် ဒေသခံပြည်သူတိ ကျန်းမာရေးစောင့်ရှောက်မှု ကောင်းမွန်နေရေလို့ သိရပါရေ။ မာန်အောင်မြို့နယ်အတွင်းမှာ ကိုယ်ဝန်ဆောင်မိခင်တိနှင့် မွေးကင်းစအရှည်တိ အခြေခံကျန်းမာရေးစောင့်ရှောက်မှုတိ မရှိရေပိုင် ဒေသခံတိအနေနဲ့လည်း ဆေးဝါးပြတ်လပ်စွာတိကြောင့် ကျန်းမာရေးနှင့်ပတ်သက်ပနာ အခက်အခဲဖြစ်နေကြရရေလို့ ဒေသခံတိက ပြောဆိုခဲ့ပါရေ။ ကိုယ်ဝန်ဆောင်မိန်းကောင်တိနဲ့ မွေးကင်းစ အရှည်တိအတွက် ကျန်းမာရေးစောင့်ရှောက်မှုတိ လုံးဝမရှိ ဖြစ်နေပါတယ်။ ကျန်းမာရေးတစ်ခုခု ဖြစ်လာဖို့ကိုလည်း စိုးရိမ်ရတဲ့ အခြေအနေပါ။ ကိုယ်ဝန်ဆောင်မိန်းကောင်တိအနေနဲ့ ဆေးခန်းပြရတယ်ဆိုရင်တောင်မှ ဆေးခန်းတိမှာ ဆေးဝါးမလုံလောက်စွာတိ ဖြစ်နေပါတယ်။ အရှည်မွေးလာကလေး မွေးကင်းစ အရှည်တိတော့ အရင်ကပဲ ကာကွယ်ဆေးတိ မထိုးပေးနိုင်ပါ။ မာန်အောင်မျိုꩻထာꩻက ကဒါ 50 ဆံ ပြည်သူ့ဆေးရုံမှာလည်း မရှိမဖြစ်လိုအပ်တေ ဆေးဝါးပစ္စည်းတိ ပြတ်လပ်နီစွာ ကပြားဖြစ်တေလို့ သိရပါရေ။ မာန်အောင်မျိုꩻနယ်မှာ နှစ်ဖက်တိုက်ပွဲဖြစ်ပွားစွာတိ မရှိကလေ့သော် စစ်ကော်မရှင်က ရေလမ်းကတဆင့် ကုန်စည်နဲ့ ဆေးဝါးတိ သယ်ယူခွင့်ကို ပိတ်ပင်ထားစွာ နှစ်နှစ်နီးပါး ကြာမြင့်ခပြားဖြစ်ပါရေ။ မာန်အောင်မျိုꩻနယ်စွာ ရေလမ်းပို့ဆောင်ရေးကိုပဲ အဓိကအားထားရပြီးကေ စစ်ကော်မရှင်က ရေလမ်းက ကုန်ပစ္စည်းနဲ့ ဆေးဝါးသယ်ယူစွာတိကို ကန့်သတ်ထားရေအတွက် ဒေသအတွင်းမှာ ဆေးဝါးပြတ်လပ်စွာက အဆိုးရွားဆုံး အခြေအနေကို ရောက်ရှိနေရေလို့ သိရပါရေ။ အခု စစ်ကော်မရှင်ကနေပြီး ကုန်ပစ္စည်းသယ်ယူတာတိ ဆေးဝါးသယ်ယူတာတိကို ကန့်သတ်ပိတ်ပင်ထားတယ်။ ကိုယ်ဝန်ဆောင်မိန်းကောင်တိနဲ့ မွေးကင်းစ အရှည်တိတော့ ကျန်းမာရေးစောင့်ရှောက်မှုတိ ကာကွယ်ဆေးထိုးပေးတာတိ မလုပ်ပေးနိုင် ဖြစ်နေပါ။ ဒေသအတွင်းမှာ ဆေးဝါးတိလည်း ရှားတယ်။ ရေနံတိလည်း အဆမတန် မြင့်တက်နေတယ်ဆိုတော့ ဒေသမတတ်နိုင်တဲ့ ဒေသအတွက်က ဆေးကုသဖို့လည်း ခက်ခဲပါတယ်။ မာန်အောင်ဆေးရုံမှာလည်း ပုံမှန်ပြုလုပ်ရဖို့ဖြစ်တေ ကိုယ်ဝန်ဆောင်စောင့်ရှောက်စွာတိ၊ ကာကွယ်ဆေးထိုးစွာတိနဲ့ မွေးဖွားရေအခါမှာ အရေးပေါ်အခြေအနေတိအတွက် လိုအပ်ရေ ကျန်းမာရေးဝန်ဆောင်မှုတိ လုံးဝနီးပါး ရပ်တန့်နေရေလို့လည်း ပြောဆိုခဲ့ပါရေ။ အခုပိုင်း ကျန်းမာရေးစောင့်ရှောက်စွာတိ ရပ်တန့်နေရေအတွက် ကိုယ်ဝန်ဆောင်မိန်းကောင်တိနဲ့ မွေးကင်းစ အရှည်တိအတွက် စိုးရိမ်စရာ ဖြစ်နေရေလို့ သိရပါရေ။ မာန်အောင်မျိုꩻနယ်အတွင်းမှာ စစ်ကောင်စီခွင့်ပြုချက်မရှိဘဲနဲ့ ခရီးသွားလာခွင့်ကို တားမြစ်ထားရေအတွက်နဲ့ ဒေသခံတိ ကျန်းမာရေးနဲ့ပတ်သက်လို့ အရေးပေါ်သွားလာဖို့ဆိုကေလည်း အချိန်ကန့်သတ်စွာတိ ရှိနေရေလို့ သိရပါရေ။ ရခိုင်ပြည်အတွင်းက အာရက္ခတပ်တော် AA ထိန်းချုပ်ထားရေ မျိုꩻနယ်တိမှာလည်း ကိုယ်ဝန်ဆောင်မိန်းကောင်တိနဲ့ အရှည်တိအတွက် အခြေခံကျန်းမာရေးစောင့်ရှောက်စွာတိ လိုအပ်နေရေလို့လည်း ဒေသခံတိက ပြောဆိုခဲ့ပါရေ။ ဒီတစ်ပတ် ကျနော်တို့ နရင်ဇရာက တင်ဆက်တေ ရခိုင်အစီအစဉ် ဒီမှာပင် ပြီးဆုံးပါရ။ အကျနော်တို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစာသား 9 နာရီ 45 မိနစ်တို့မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခခဲ့တေ မိဘပြည်သူ ညီအစ်ကိုမောင်နှမတိအားလုံး ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လည်ဆုံတွေ့ခဲ့ပါမယ်။